ພະເຈົ້າ ເປັນບຸນຂອງເຮົາ ລະລຶກນຶກເຖິງ ແລະກະລະລຶກນຶກເຖິງບຸນກຸສົນທີ່ເຮົາພາກັນເຮັດ ພາກັນທຳ ເຮົາພາກັນມາລວມໂຕກັນມາທຳບຸນໃນວັນນີ້ ລະລຶກນຶກເຖິງບຸນກຸສົນຂອງເຮົາພ້ອມ ຕັ້ງຈິດຕັ້ງໃຈ ຕໍ່ໄປຂ້າພະເຈົ້າກໍຊິໄດ້ຢາດອາບມາທານ ອຸທິດສ່ວນບຸນກຸສົນເນາະ ຕາມປະເພນີເຮົາ ເຮົາພາກັນເຮັດ. ສະນັ້ນມື້ນີ້ກະເປັນວັນສຳຄັນຢ່າງຍິ່ງທາງພຸດທະສາສະໜາເນາະ ເປັນສຳຄັນຢ່າງຍິ່ງ ເປັນສຳຄັນຢ່າງຍິ່ງ ຄືເປັນວັນພິເສດພ້ອມ ເປັນວັນພິເສດ ຄືເຮົາເຄີຍເຮັດມາ ເຮົາຮູ້ມາແລ້ວ ເຮົາອາດຊິສົງໄສ. ສະນັ້ນມື້ນີ້ເປັນວັນແຮມ 15 ຄ່ຳເດືອນ 7 ວັນດັບ. ປົກກະຕິເດືອນກີກ ເດືອນກີກນີ້ເພິ່ນຊິດັບວັນຄູເນາະ ເດືອນກີກນີ້ຄືເດືອນ 7 ເດືອນ 9 ເດືອນຫຍັງ ມັນຊິເປັນເດືອນກີກ ເພິ່ນຊິໄປດັບວັນຄູ ຄືດັບເອົາ 14 ຄ່ຳ 14 ຄ່ຳເປັນວັນຄູ. ແຕ່ຖ້າເດືອນຄູ ເດືອນຄູ ເດືອນ 8 ເດືອນ 10 ຈັ່ງຊີ້ ຊິໄປດັບເອົາເດືອນ ເອົາວັນກີກ ວັນກີກຄືວັນຫຍັງ ຄື 15 ຄ່ຳ 15 ຄ່ຳເປັນວັນກີກ ເປັນຈັ່ງຊັ້ນ. ຄືເດືອນກີກລະດັບວັນຄູ ເດືອນຄູລະດັບວັນກີກ ເປັນວັນກີກ ເປັນຈັ່ງຊັ້ນນະຄັບ. ສະນັ້ນເຮົາກໍເລີຍບໍ່ຄ່ອຍໄດ້ສັງເກດ ບໍ່ຄ່ອຍໄດ້ສົງໄສ ວ່າເຮົາບໍ່ໄດ້ສົນ ບໍ່ໄດ້ໃສ່ໃຈເທົ່າໃດນະ ບໍ່ຮູ້ຈັກ ຄືເປັນຫຍັງເພິ່ນຄືຄ່ຳມື້ 15 ຄ່ຳເດືອນ 7 ແຕ່ເກົ່າລະຄືດັບ 14 ຄ່ຳ ແຕ່ວ່າບັດນີ້ເປັນຫຍັງຄືມາດັບ 15 ຄ່ຳ ເຮົາ ແຕ່ເຮົາອາດຊິແປກໃຈເນາະ ບາງຄົນກໍຊິຮູ້ແລ້ວ ຮູ້ກໍຊິຮູ້ຫຼາຍຄົນຢູ່ເນາະ ບາງຄົນກໍຊິບໍ່ທັນໄດ້ຮູ້ຈັກເລີຍ ກໍບໍ່ເປັນຫຍັງ ແຕ່ວ່າມັນກໍເປັນສຳຄັນ ແຕ່ວ່າວັນນີ້ເປັນວັນສຳຄັນທາງພຸດທະສາສະໜາ ກ່ຽວກັບພະພຸດທະສາສະໜາ ເປັນມາແຕ່ພຸດທະເຈົ້າ ບໍ່ແມ່ນເພິ່ງເປັນມາທີ່ເຮົາມາແຕ່ງຕັ້ງກັນຂຶ້ນມາ ເປັນມາແຕ່ສະໄໝພຸດທະເຈົ້າພຸ້ນ ມາແຕ່ພຸ້ນ. ວັນດັບ 15 ຄ່ຳເດືອນ 7 ໄປພຸ້ນ ເປັນຫຍັງຈະເປັນມາຈັ່ງຊັ້ນພຸ້ນ ຄວາມເປັນມາ ກໍຄືສະໄໝພຸດທະເຈົ້າເຮົາ ເພິ່ນມີສາວົກຫຼາຍເປັນພະອະລະຫັນ ສາວົກຂອງເພິ່ນເປັນພະອຸປັດຖາກ ທີ່ຊາຍຜົວຂອງເພິ່ນກໍຄືວ່າໂມກຄັນລາກັບສາລີບຸດ ພະໂມກຄັນລາກັບພະສາລີບຸດ ເປັນພະອຸປັດຖາກ ກັບຊາຍກັບຜົວເປັນຄູ່ສຳຄັນທີ່ສຸດຂອງເພິ່ນເນາະ ຢູ່ນຳເພິ່ນຕະຫຼອດ ເປັນອຸປັດຖາກເພິ່ນຊີ້. ວັນໜຶ່ງ ພະສາລີບຸດໄປບິນທະບາດ ເດີນລົງມາຈາກພູເຂົາຄິດສະກູດ ເດີນມາ ຫຼືວ່າພາກັນບິນບາດມາ ມາຮອດບ່ອນໜຶ່ງ ລົງເປັນທາງແມ່ນ້ຳມາ ແມ່ນ້ຳແມ່ຫຍັງຊີ້ ກໍຍ່າງມາ ຍ່າງຍ່າງມາ ຂ້າມມາ ມາຮອດໝ່ອງໜຶ່ງ ລົງເປັນໂນນ ເປັນສີໂນນໆ ໂນນໆ ມາຮອດໝ່ອງນັ້ນແຫຼະ ກໍເລີຍຫຼຽວໄປເຫັນ ຈັກແມ່ນໂຕຜີສັງ ເປັນໂຕຂຶ້ນມາ ເປັນຮ່າງກາຍຂອງຜູ້ຍິງ ຮ່າງສູງໆ ບັກໃຫຍ່ ສູງໆ ເປັນຈ່ອຍໆ ຜອມແຫ້ງ ມີແຕ່ໜັງທັງກະດູກ ເປັນຈັ່ງຊີ້ແຫຼະ ຜົມກໍຍາວ ຜົມຍາວໆ ຫຍຸ້ມໆ ບໍ່ມີຈັກເທື່ອ ລາກທີ່ດິນ